ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོའི་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོ་གསལ་བཏབ་སྟེ་གསན་པར་ཞུ། ཁ་སང་ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་ཡང་བསྐྱར་མདང་ནེ་ཚོགས་པ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཐར་རྒྱན་ནི་ནང་ང་ཐུག་སྟེ་མང་ཉུང་ཅིག་ཞུ་ཅེས་ཨིན། དེ་སྐོར་པ་སང་མདང་ང་དང་གཙོ་བོ་ད་ཐར་རྒྱན་ནི་བསྡུས་དོན་ནི་ནང་ང་དེ་ནས་ག་ཟུག་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཉིད། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུངས་པ་ནང་བཞིན་ནི། འོ་ད་ང་དང་ཡིན་ད་དག་ས་ང་དང་དེ་ནང་ནས་ལེའུ་དང་པོ་རྒྱུ་བདེ་བར་གཤེགས་པའི་སྙིང་པོ་གསུང་བ་མཛད་མཁན། འོ་ད་ཨི་ང་དང་དག་ས་འཕྲོ་ས་གཙོ་བོ་རྒྱུ་ནི་བདེ་གཤེགས་སྙིང་པོ་སྟེ་གསུང་བ་མཛད་མཁན་ནི་ནང་ནས་འཕྲོས་ཏེ་ཨིན་ནོག། དེ་གསུངས་པ་སང་ནི་དེ་ནང་དེ་ནི་ང་དང་མདང་སེམས་ཅན་ཚང་མ་ལ་ང་དང་ཡིན་སངས་རྒྱས་སི་རྒྱུ་རིགས་ཁམས་བདེ་བར་གཤེགས་པའི་སྙིང་པོ་ཞུ་མཁན་པོ་ཁོ་རང་རང་བཞིན་ལ་གོ་མ་ནས་ཡོད་དེ་ཨིན་ནོག། དེ་བོ་ང་དང་དེ་ནི་སེམས་ཅན་མཆོག་དམན་བར་གསུམ་ཚང་མ་ཡོད་དེ་ཨིན་ནོག་ཟེར་ཏེ་གསུངས་འདུག་པ། གསུངས་པ་སང་ནི་ད་ཨི་བི་ན་སེམས་ཅན་ང་དང་ཅི་ཆོག་རབ་འབྲིང་ཐ་གསུམ་མཆོག་དམན་བར་གསུམ་ཞུ་ནའང་ཡང་ང་དང་རྒྱལ་ཐུ་སུ་ཚང་མ་ཀ་བོ་དེ་ན་ནང་དེ་ནི་ང་དང་ད་ཆོས་ལ་དེ་ནི་ང་དང་པད་མ་ནི་ཐུགས་སྣང་ཆེན་མོ་ཡོད་མཁན་ཅིག་ལ་སངས་རྒྱས་སི་རྒྱུ་ཡོད་དེ་ཨིན་ནོག། ཆོས་ལ་ཐུགས་སྣང་ཆེན་མོ་མེད་མཁན་ཅིག་ག་མེད་ཀྱག་ཟེར་ཅེས་ཙོགས་དང་དེ་ནི་ཆོས་སི་ཐོག་པའི་ཁ་ནས་གཙོ་བོ་དེ་ནི་ང་དང་བསམ་བློ་རྒྱ་ལ་བཏང་ཐུབ་མཁན་ཀུན་ལ་ཡོད་མཁན་མེད་མཁན་བཏང་མི་ཐུབ་ཀུན་ལ་མེད་མཁན་ཟེར་ཅེས་དེ་ཟུག་མ་ནི་མེན་ནོག། ང་དང་དབང་པོ་རབ་འབྲིང་ཐ་གསུམ་ཚང་མ་ཀ་བོ་སངས་རྒྱས་སི་རྒྱུ་ཡོད་དེ་ཨིན་ནོག་ཟེར་ཏེ་གསུང་བ་མཛད་དེ་འདུག་གོང་ལེ། གསུངས་པ་སང་ནི་ད་དེ་བས་ན་ནི་ཡོད་ཀྱག་ཟེར་ཏེ་གསུང་ཅེས་པོའང་ད་གཙོ་བོ་དེ་ནི་ཀ་ནས་གསུངས་འདུག་སུས་གསུངས་འདུག་ཟེར་ན་མཉམ་པོ་སངས་རྒྱས་བཅོམ་ལྡན་འདས་ཟེར་ཏེ་ང་དང་ཡང་མདོ་མ་མང་པོ་ཨིན་ན་གོ་བ་དེ་ཟུག་གསུང་བ་མཛད་དེ་ཡོད་དེ་ནོག་ཟེར་ཏེ་དེའོ། དེ་ན་མ་ཚད་དེ་ནི་རྗེས་འཇུག་མཁས་པའི་བསྟན་བཅོས་ཀུན་ནི་ནང་མ་མང་པོ་གསུང་བ་མཛད་དེ་ནོག་ཟེར་ཏེ་དེ་ནི་གསུང་མཁན་ནི་ལུང་དྲངས་ཏེ་ད་གཙོ་བོ་ད་ང་དང་ལུང་གི་ཐོག་པའི་ཁ་ནས་དེ་ནི་སངས་རྒྱས་རྒྱུ་བདེ་གཤེགས་སྙིང་པོ་ཡོད་མཁན་པོ་སྒྲུབ་པ་མཛད་དེ་ནོག། ད་དེ་རིང་ང་དང་ལུང་གཅིག་པོ་ཞིག་གི་ཁ་ནས་མེན་པ། འོ་ད་རྒྱུ་མཚན་ནི་ཐོག་པའི་ཁ་ནས་ད་ང་དང་རྟགས་བཀོད་དེ། དེ་ནས་དེ་བའི་ཁ་ནས་ཡང་སངས་རྒྱས་སི་རྒྱུ་བདེ་གཤེགས་སྙིང་པོ་སེམས་ཅན་ཚང་མ་ལ་ཡོད་མཁན་པོ་སྒྲུབ་པ་མཛད་དེ་ནོག། ད་གསུངས་པ་སང་དེ་རིང་ང་དང་ས་བཅད་གཉིས་པ་ཀ་བོ་རིགས་པས་སྒྲུབ་པ་ཞུ་མཁན་པོ་ཨིན་ནོག་ཧོང་ལེ། ད་དེ་བོ་ལ་དེ་ནས་ང་དང་ཕྱག་དཔེའི་ནང་འོ་ན་རྒྱུ་མཚན་ཅིའི་ཕྱིར་སེམས་ཅན་སངས་རྒྱས་ཀྱི་སྙིང་པོ་ཅན་ཡིན་ཞེ་ན། ད་མདང་ན་སེམས་ཅན་ཚང་མ་སངས་རྒྱས་སི་སྙིང་པོ་ཅན་ཡིན་ནོག་ཟེར་ཏེ་གསུངས་འདུག་པ། གསུངས་པ་རྒྱུ་མཚན་ག་ཟུག་ཞིག་གི་བཞག་སྟེ་སེམས་ཅན་ཚང་མ་སངས་རྒྱས་སི་སྙིང་པོ་ཅན་ཡིན་ནོག་དེ་བོ་དྲིས་ནང་མཉམ་པོ། ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་དང་། གཅིག། གཉིས་པ་བོ་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་དང་། གསུམ་པ་བོ་སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་ཏེ། དེས་ན་རྒྱུ་མཚན་གསུམ་ཡོད་པས། འོ་དེ་ཙོགས་པ་དེ་ནི་ང་དང་རྒྱུ་མཚན་པོ་ལ་སྣ་ཁ་གསུམ་ཡོད་དེ་ནོག། དེ་ཙོགས་སེ་སྣ་ཁ་གསུམ་མི་ཐོག་པའི་ཁ་ནས་སེམས་ཅན་སངས་རྒྱས་ཀྱི་སྙིང་པོ་ཅན་ཡིན་ཏེ། དེ་ན་ཡིན་མཁན་པའི་བཞག་སྟེ། ད་ང་དང་དེ་ནི་རྒྱུད་བླ་མའི་ནང་ཁྱེར་ཏེ་ན་རྫོགས་སངས་ཀུན་ནས་འཕྲོ་ཕྱིར་དང་། དེ་བཞིན་ཉིད་དབྱེར་མེད་ཕྱིར་དང་། རིགས་ཡོད་ཕྱིར་ན་ལུས་ཅན་ཀུན། རྟག་ཏུ་སངས་རྒྱས་སྙིང་པོ་ཅན། ཞེས་གསུངས་སོ། འོ་ད་དེ་བའི་ཁ་ནས་གཙོ་བོ་ཅི་གསུངས་ཀྱག་ཞུ་ན། ནི་སེམས་ཅན་ཚང་མ་སངས་རྒྱས་སི་སྙིང་པོ་ཅན་ཡིན་ནོག། ཅི་ཡ་ཞུ་ན་ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་མཁན་ནི་བཞག་སྟེ་ནང་གཅིག། གཉིས་པ་བོ་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་རྒྱུ་མཚན་ནང་། གསུམ་པ་བོ་སེམས་ཅན་ཐམས་ཅད་ལ་རིགས་ཡོད་པའི་རྒྱུ་མཚན་ལ་བརྟེན་ཏེ་སེམས་ཅན་ཚང་མ་སངས་རྒྱས་སི་དེ་ནི་རྒྱུ་བདེ་གཤེགས་སྙིང་པོའི་རང་བཞིན་ཅན་ཡིན་ནོག། དེ་གསུངས་པ་སང་རྒྱུད་བླ་མའི་ནང་དེ་ན་ནང་བཞིན་གསུང་བ་མཛད་དེ་ཡོད་དེ་ནོག་ཟེར་ཏེ་གསུང་བ་མཛད་དེ་འོང་ལེ། ད་དེ་ནི་ང་དང་དེ་ལ་ད་དེ་བས་དེ་ནི་ང་དང་འགྲེལ་བཤད་ཙོགས་པོ་ཡིན་ནོག། དེ་ལ་དང་པོ་ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་ཞེས་པ་ནི། སངས་རྒྱས་ནི་ཆོས་སྐུ་ཡིན་ལ་ཆོས་སྐུ་ནི་སྟོང་ཉིད་ཡིན་ཏེ། སྟོང་ཉིད་དེ་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་ན་ཡང་སེམས་ཅན་སངས་རྒྱས་ཀྱི་སྙིང་པོ་ཅན་ཡིན་པའོ། འོ་ད་དེ་ནི་ང་དང་ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་ཟེར་ཏེ་གསུང་ཅེས་སི་དོན་དག་པོ། དེ་ནི་སངས་རྒྱས་པོ་ཁོ་རང་ང་དང་ཆོས་སྐུ་ཡིན་ནོག་ཟེར་ཏེ་གསུང་བ་མཛད་དེ་འདུག་བ། ད་སངས་རྒྱས་ཆོས་སྐུ་ཡིན་ནོག་ཟེར་ཏེ་གསུང་ན་མཉམ་པོ། ད་ག་ཟུག་གི་ང་དང་ཡིན། ད་སངས་རྒྱས་ཞུ་མཁན་པོ་གོ་མ་དེ་ནི་སངས་རྒྱས་ཞུ་ན་མཉམ་པོ་ད་ཉོན་མོངས་པའི་སྒྲིབ་པ་ནང་ཤེས་བྱའི་སྒྲིབ་པ་ཚང་མ་སངས་ཏེ། དེ་ནི་ང་དང་དེ་སྒྲིབ་མཁན་ནི་སྒྲིབ་པ་ཅིག་མེད་པ་སང་། དེ་ནི་ག་ཟུག་ཁོ་རང་རང་བཞིན་ནས་ཡོད་མཁན་ནི་ཡེ་ཤེས་སི་ག་འོ་ང་དང་དེ་ནི་མཚན་བཟང་པོ་32་དང་དཔེ་བྱད་80། འོ་དེ་ནི་དེ་ཚོ་བ་དེ་ནི་ང་དང་བྱང་ཕྱོགས་ཆོས་ཀྱི་ཆོས་37་ལ་སོགས་པ་ཚང་མ་རང་བཞིན་ནི་གོ་མ་ནས་དེ་ནི་ག་ཟུག་ཡོད་མཁན་ནི་གསལ་བའི་གསལ་རིག་གི་ཡེ་ཤེས་པོ་ཁོ་རང་འོ་ད་དེ་ནི་ང་དང་རྒྱས་ཏེ་ཡོད་མཁན་ད་དེ་བོ་ལ་དེ་ནི་སངས་རྒྱས་ཟེར་ཏེ་གོ་དགོས་ས་ནོག་བ། གསུངས་པ་ས་ནི་དེ་ཙོགས་སེ་དེ་ནི་སངས་རྒྱས་པོ་ཞུ་ནོག། ད་སངས་རྒྱས་པོ་ཅི་ནོག་ཞུ་ན། སངས་རྒྱས་དེ་དེ་ནི་ང་དང་ཆོས་སྐུ་ཡིན་ནོག་ཞུ་ནོག། ད་ཆོས་སྐུ་ཡིན་ནོག་ཟེར་བ་སང་། ད་ཆོས་སྐུ་ཞུ་ན་མཉམ་པོ་དེ་ནི་སངས་རྒྱས་ལ་སྐུ་གསུམ་སྐུ་བཞི་ཟེར་ཏེ་མང་པོ་ང་དང་དབྱེ་བ་ཕྱེ་ནོག་པ། ད་དེ་ནང་ནས་དེ་ནི་སངས་རྒྱས་ཆོས་སྐུ་ཟེར་མཁན་པོ་ད་དེ་བོ་དེ་ནི་ང་དང་འགྱུར་མེད་རྟག་བརྟན་ནི་དེ་ནི་ང་དང་ཆོས་སྐུའི་རང་བཞིན་ཅན་ཟེར་མཁན་པོ་ད་དེ་བོ་དེ་ནི་ཡོན་ཏན་ཚང་མ་ཚང་སེ་ཡོད་མཁན་ན་སངས་རྒྱས་ཆོས་སྐུ། འོ་ད་ཡེ་ཤེས་ཆོས་སྐུ་ཞུ་མཁན་པོ་ག་འོ་ང་དང་ཟག་མེད་དེ་ཡེ་ཤེས་དང་འབྲེལ་ཡོད་མཁན་ཟག་མེད་ཡེ་ཤེས་སི་རང་བཞིན་ཅན་ཡིན་མཁན་ནི་དེ་ནི་སངས་རྒྱས་ཆོས་སྐུ་ཟེར་མཁན་པོ་ད་གཙོ་བོ་སངས་རྒྱས་ཟེར་མཁན་པོ་ཆོས་སྐུ་ཁོ་རང་རང་བཞིན་གྱུར་ཏེ་ཡོད་དེ་ནོག། སངས་རྒྱས་ནི་ཆོས་སྐུ་ཡིན་ལ། ཆོས་སྐུ་ནི་སྟོང་ཉིད་ཡིན་གསུང་བ་མཛད་དེ་འདུག། ད་ཆོས་སྐུ་དེ་དེ་ནི་ང་དང་གནས་ལུགས་པོ། ཆོས་སྐུ་དེའི་རང་བཞིན་པོ། ཆོས་སྐུ་དེའི་དེ་ནི་ང་དང་ཁྱད་ཆོས་པོ་ཁོ་རང་ངོ་མ་ཅི་གྱུར་ཏེ་ཡོད་དེ་ནོག་ཞུ་ན་ངོ་མ་བོ་སྟོང་ཉིད་གྱུར་ཏེ་ཡོད་དེ་ནོག་ཟེར་ཏེ་གསུངས་ནོག། གསུངས་པ་སང་ནི་མདང་གོ་མ་གོ་མ་ང་དང་དེ་ནི་ང་དང་ཆོས་ཅོག་སྤྱིར་ཆོས་ཐམས་ཅད་འཁོར་བ་དང་མྱ་ངན་ལས་འདས་པ་གཉིས་སུ་འདུས་སོ། འཁོར་བ་ཞེས་བྱ་བ་དེའང་རང་བཞིན་སྟོང་པ་ཉིད་ཡིན། མྱ་ངན་ལས་འདས་པ་ཞེས་བྱ་བ་དེའང་རང་བཞིན་སྟོང་པ་ཉིད་ཡིན་ཟེར་ཏེ་གསུངས་འདུག་བ། འོ་དེ་གསུངས་པ་སང་ནི་ད་ང་དང་སེམས་ཅན་ཆོས་སྐུ་ཟེར་མཁན་པོ་དེ་ནི་སྒྲིབ་པ་ཚང་མ་སྤངས་ཏེ་དེ་བའི་ཁ་ནས་དེ་ནི་ང་དང་རང་བཞིན་ལ་ཡོད་མཁན་ནི་ཡེ་ཤེས་ཆོས་སྐུ་མངོན་དུ་གྱུར་དགོས་ས་ནོག་པ། གསལ་པོ་ཆགས་དགོས་ས་ནོག་པ། དེ་ཙོགས་གསལ་པོ་སོང་སེ་ཡོད་མཁན་ནི་དེ་ནི་ང་དང་ཆོས་སྐུའང་ཁྱེར་ཏེ་ན་རང་བཞིན་སྟོང་པ་ཉིད་ཡིན་ནོག་ཟེར་ཏེ་གསུངས་ནོག། ད་དེ་རང་བཞིན་སྟོང་པ་ཉིད་ཟེར་མཁན་པོའང་དེ་ནི་ང་དང་སྟོང་པ་སྟོང་རྐྱང་ཅིག་ནམ་མཁའ་ཙོགས་ཤིག་མ་ནི་མེན་པ། ནམ་མཁའ་སྟོང་པའི་ནང་ཁུ་བ་དེ་ནི་ང་དང་ནམ་མཁའི་རྐྱེན་མ་མང་པོ་ཡོད་མཁན་ཙོགས་ལ། དེ་ནི་དེ་ཙོགས་སེ་ཆོས་སྐུའང་ངོ་བོ་སྟོང་པ་ཉིད་ཡིན་པ་ལ་དེ་ནི་ང་དང་ཡང་ག་ཟུག་གོ་ད། ཡོན་ཏན་ནི་རང་བཞིན་ཅན་ནི་སྟོང་པ་ཉིད་ཅིག་གྱུར་ཏེ་དེ་ནང་ཧ་ལ་ལེ། འོ་དེ་གསུངས་པ་སང་ད་དེ་ཙོགས་སེ་སྟོང་ཉིད་ཡིན་ཏེ། སྟོང་ཉིད་དེ་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་ན། ད་སྟོང་ཉིད་པོ་སེམས་ཅན་ཚང་མ་ལ་ཁྱབ་ཟེར་ན་མཉམ་པོ། དེ་ནི་སེམས་ཅན་ཚང་མ་སྟོང་ཉིད་དེ་མ་ནི་མ་ཡིན་མཁན་ནི་སེམས་ཅན་མ་ནི་མེད་མཁན། ཡང་མེད་ན་དེ་ཙོགས་སེ་དེ་ནི་ཡེ་ཤེས་ཆོས་སྐུ་ཡི་རང་བཞིན་ཅན་པོ་དེ་ནི་སེམས་ཅན་ཚང་མ་ལ་གོ་མ་ནི་ཁོ་རང་ཡོད་པ། དེ་གསུངས་པ་སང་ནི་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་ན་ཡང་སེམས་ཅན་སངས་རྒྱས་སི་སྙིང་པོ་ཅན་ནམ་ཡང་ན་སེམས་ཅན་ཚང་མ་སངས་རྒྱས་སི་དེ་ནི་ང་དང་གོ་འཕང་ཐོབ་ཐུབ་ཅེས་ཅན་ནི་ནུས་པ་ཡོད་མཁན་ཅིག་གྱུར་ཏེ་ཡོད་དེ་ནོག་ཟེར་ཏེ་འོ་ད་དེ་བོ་གསུངས་པ་མཛད་དེ་ཅི་འདུག་བ། ད་དེ་ནི་ང་དང་རྒྱུ་མཚན་གཉིས་པ་བའི་ཁ། ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པ་ཞེས་པ་ནི་ད་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་དང་ཟེར་ཏེ་རྒྱུ་མཚན་གཉིས་པ་ཞིག་སྐོར་ད་མཛད་ད། འོ་ད་དེ་བའི་ཁ་ནས་དེ་ནི་ཅི་གསུང་བ་མཛད་དེ་ནི་རྒྱབ་ཆོག་ན། སངས་རྒྱས་ནི་དེ་བཞིན་ཉིད་དང་། སངས་རྒྱས་ཀྱི་དེ་བཞིན་ཉིད་དང་སེམས་ཅན་གྱི་དེ་བཞིན་ཉིད་ལ་བཟང་ངན་ནམ་ཆེ་ཆུང་ངམ་མཐོ་དམན་གྱི་དབྱེ་བ་མེད་པས་ན་ཡང་སེམས་ཅན་སངས་རྒྱས་ཀྱི་སྙིང་པོ་ཅན་ཡིན་པའོ། འོ་ད་དེ་ནི་ང་དང་ཅི་གསུང་བ་མཛད་དེ་རྒྱབ་ཆོག་ན། ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་ཟེར་ཏེ་གསུངས་ན་མཉམ་པོ། སངས་རྒྱས་ཀྱི་དེ་བཞིན་ཉིད་དང་། ད་ཆོས་ཉིད་དེ་བཞིན་ཉིད་པོ་ལ་དབྱེ་བ་གཉིས་ཀ་བོ་ང་དང་སྣ་ཁ་གཉིས་ཡོང་བ་ནོག་བ། སངས་རྒྱས་སི་རྒྱུད་ལ་ཡོད་མཁན་ནི་དེ་བཞིན་ཉིད་ཞུ་ནའང་ཀ་བོ་ཁྱེར་ཏེ་ན། དེ་ནི་ག་ཟུག་རང་བཞིན་ནི་དེ་ནི་ང་དང་སངས་རྒྱས་པོ་དང་སེམས་ཅན་ནི་རྒྱུད་ལ་ཡོད་མཁན་ནི་རང་བཞིན་ནི་སངས་རྒྱས་ཤིག་གཉིས་སུ་ཡོད་དེ་ནོག་པ། འོ་ད་དེ་སོང་པ་ས་ནི་ད་ཆོས་ཉིད་དེ་བཞིན་ཉིད་ཟེར་མཁན་པོ་ད་དེ་ཙོགས་པོ་ནང་གཉིས་ཀ་བོ་ལ་ཞུ་ནོག་ད། དེ་ནི་ད་དེ་ཙོགས་སེ་དེ་ནི་དེ་བོའང་དེ་ནི་གོ་མ་ང་དང་ཆོས་ཉིད་ཟེར་ཏེ་གསུངས་འདུག་པ། ཆོས་ཉིད་ཞུ་མཁན་པོ་རང་བཞིན་ལ་གོ་དགོས་ས་ནོག། སེམས་ཅན་ནི་རང་བཞིན་ལ་ཡོད་མཁན་པོ་ནང་ཡ་དེ་མེད་ན་དེ་ནི་སངས་རྒྱས་སི་ཁོ་རང་ཐུགས་རྒྱུད་ལ་ཡོད་མཁན་ནི་རང་བཞིན་ཡེ་ཤེས་སི་རང་བཞིན་ཅན་པོ། དེ་ཙོགས་པོ་དེ་ནི་ང་དང་རང་བཞིན་ནི་ཆོས་ཉིད་པོ་ཞུ་ནོག། ད་དེ་ནི་དེ་ཙོགས་པོ་དེ་བཞིན་ཉིད་དང་ཟེར་ན་མཉམ་པོ་དེ་བཞིན་ཉིད་ཟེར་མཁན་པོ་དེ་ནི་སྤྲོས་པ་མཐའ་ཐམས་ཅད་དང་བྲལ་བའི་ཆོས་ཉིད། ཆོས་དབྱིངས་ཡང་ན་ང་དང་ད་ཀ་བོ་ཁྱེར་ཏེ་ན་རང་བཞིན་ནི་དེ་ནི་རྣམ་པར་དག་པ་གང་ཡིན་པ་དེའོ་ཞུ་བ་ཀྱག་ད། དེའོ་དེ་ནི་སེམས་ཅན་དང་སངས་རྒྱས་གཉིས་ཀ་ལ་ཡོད་དེ་ནོག་པ། གཉིས་ཀ་ལ་ཡོད་མཁན་པོ་ལ་དེ་ནི་ཁྱད་མ་ནི་མེད་མཁན་ནི་ཚུལ་ལ་ཡོད་དེ་ནོག་ཟེར་ཏེ་གསུང་བ་མཛད་དེ་འདུག་པ། ད་དེའོ་ཁྱད་ག་ཟུག་པ་ཞུ་ན། ད་སངས་རྒྱས་སི་རྒྱུད་ལ་ཡོད་མཁན་ནི་དེ་བཞིན་ཉིད་པོ་ཡང་ན་ང་དང་རང་བཞིན་ནི་དེ་ནི་ག་ཟུག་ཡེ་ཤེས་སི་རང་བཞིན་ཅན་པོ་ནང་དེའོ་སེམས་ཅན་ནི་རྒྱུད་ལ་ཡོད་མཁན་གཉིས་ཀའི་ནང་སངས་རྒྱས་སི་རྒྱུད་ལ་ཡོད་མཁན་ནི་རང་བཞིན་པོ་དེ་ནི་མ་ཡོན་ཏན་མ་ཆེན་མོ་མ་རྒྱས་པ་མ་བཟང་པོ་ཞིག་ཡིན་ནོག་ཞུས་ཏེ་ཧ་ལ། དེ་ནི་སེམས་ཅན་ནི་རྒྱུད་ལ་ཡོད་མཁན་ནི་རང་བཞིན་པོ་དེ་ནི་ང་དང་ད་ངན་པ་འོ་དེ་ཟུག་ཞིག་ཡིན་མཁན་ནི་སྤེ་ར་ཡོད་ཀྱག་ཞུ་ན་དེ་བོ་མེད་ཀྱག། དེ་ན་གཙོ་བོ་དེ་ནི་ང་དང་སངས་རྒྱས་སི་རྒྱུད་ལ་ཡོད་མཁན་ནི་དེ་བཞིན་ཉིད་ཞུ་ན་ཡེ་ཤེས་ཆོས་སྐུ། འོ་ད་དེ་ནི་ག་ཟུག་ང་དང་ད་མ་ནི་ཡོན་ཏན་མ་ནི་ཆེན་མོའི་རང་བཞིན་ཅན་ཅིག་ཡིན་མཁན་ཅིག་ཡིན་ནོག་ཞུ་ན་དེ་ཟུག་ཞིག་ནང་། དེ་ནི་སེམས་ཅན་ནི་རྒྱུད་ལ་ཡོད་མཁན་ནི་དེ་ནི་ང་དང་ཡེ་ཀ་བོ་དེ་བཞིན་ཉིད་ཡང་ན་ང་དང་ཆོས་སྐུ་ཐོབ་ཅེས་ཅན་ནི་ནུས་པ་ཅན་ནི་རང་བཞིན་ནི་དེ་རང་བཞིན་རྣམ་དག་པོ་དེ་ནི་ག་ཟུག་ཆུང་ཅིག་དེ་ཟུག་ཞིག་ཡིན་ནོག་ཞུ་ན་དེ་ཟུག་ཞིག་མ་ནི་མེན་ནོག། ཆེ་ཆུང་ངམ། མཐོ་དམན་ནང་ཞུ་ན་མཉམ་པོ་ད་སངས་རྒྱས་སི་རྒྱུད་ལ་ཡོད་མཁན་པོ་མཐོན་པོ་ཞིག་ནང་སེམས་ཅན་ནི་རྒྱུད་ལ་ཡོད་མཁན་པོ་དེ་ནི་དམའ་མོ་ཞིག་དེ་ཟུག་ཞིག་ད་ང་དང་རྒྱལ་ཐུ་ཐུ་ཡ་རིགས་དེ་ཟུག་ཞིག་ཡིན་ནོག་ཞུ་ན་དེ་ཟུག་ཞིག་མ་ནི་མེད་དེ་ནོག། དབྱེ་བ་ཟེར་ན་མཉམ་པོ་ཁྱད་མ་ནི་ཕེ་ཐུབ་ཅེས་ཅན་ནི་མ་ནི་མེད་ཀྱག། འོ་དེ་ཟུག་ཡིན་མཁན་པའི་བྱས་ཏེ་སེམས་ཅན་སངས་རྒྱས་ཀྱི་སྙིང་པོ་ཅན་ཡིན་ནོག། ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་དེ་ཡིན་ནོག། དེ་མེད་མཁན་པའི་བྱས་ཏེ་ཕེ་ཐུབ་ཅེས་ཅན་གལ་ཏེ་ཡོད་ན་སངས་རྒྱས་ལ་རྒྱལ་ལ་རིགས། སངས་རྒྱས་ལ་ཆེན་མོ་རིགས། དེ་ནི་ང་དང་སངས་རྒྱས་ལ་ཡོད་མཁན་ནི་མཐོན་པོ་རིགས། སེམས་ཅན་ལ་ཡོད་མཁན་པོ་ཐུ་ཡ་རིགས། དེ་ནི་ང་དང་དམའ་མོ་རིགས། འོ་དེ་ཟུག་རིགས་དེ་ང་དང་ཡོད་ཀྱག་ཞུ་ན་དེ་ནི་ངན་པ་རིགས་དེ་ཟུག་རིགས་མ་ནི་ཅང་གང་མེད་ཀྱག། དེ་ཟུག་གི་རྒྱལ་ཐུའི་ཁྱད་ཕེ་ཐུབ་ཅེས་ཅན་ཅིག་ག་དེ་ནི་ང་དང་དབྱེ་བ་ཕེ་ཉན་ཅེས་ཡིན་ནོག་པ། དེ་ཙོགས་པ་དབྱེ་བ་མ་ནི་ཕེ་ཉན་ཅེས་ཞིག་མ་ནི་མེད་ཀྱག་ཞུ་ནོག། ད་དེ་ཙོགས་པའི་དེ་ནི་ད་རེས་ཡེ་ཤེས་ཆོས་སྐུའི་རང་བཞིན་ཅན་ནི་ཡེ་ཤེས་པོ་ནང་སེམས་ཅན་ནི་རྒྱུད་ལ་ཡོད་མཁན་ནི་ཡེ་ཤེས་སི་རང་བཞིན་ཅན་གོ་མ་ནི་ང་དང་སངས་རྒྱས་ཐོབ་ཐུབ་ཅེས་ཅན་ནི་ནུས་པ་ཡོད་མཁན་ནི་རང་བཞིན་པོ་ལ་ཁྱད་མ་ནི་ཅང་གང་མེད་དེ་ཡིན་ནོག། འོ་དེ་སོང་པ་སང་ད་དེ་ཙོགས་པ་དེ་ནི་ང་དང་ཁྱད་མ་ནི་མེད་མཁན་ཅིག་གྱུར་ཏེ་ཡོད་དེ་ནོག་ཟེར་ཏེ་གསུང་བ་མཛད་དེ་འདུག་པ། ད་དེ་ནི་ང་དང་སེམས་ཅན་ཐམས་ཅད་ལ་རིགས་ཡོད་པ་ཞེས་པ་ནི། སེམས་ཅན་རྣམས་སངས་རྒྱས་ཀྱི་རིགས་རྣམ་པ་ལྔ་གནས་ཏེ། ད་སེམས་ཅན་ཐམས་ཅད་ལ་རིགས་ཡོད་ཀྱག་ཟེར་ཏེ་རིགས་ཟེར་མཁན་ཅིག་གསུང་བ་ནོག་ཧ་ལེ། རིགས་ཞུ་མཁན་པོ་དེ་ནི་དེ་བོ་ལ་སྣ་ཁ་ལྔ་ཟེར་ཏེ་གསུང་བ་མཛད་ད་ནོག། ད་རིགས་ཡོད་མཁན་ནི་རྒྱུ་མཚན་གསུམ་པ་བོ་ནོག། ཀ་བོ་ཁྱེར་ཏེ་ན་སྣ་ཁ་ལྔ་སྟེ་དེ་བོ་ལ་རིགས་པོ་ལ་སྣ་ཁ་ལྔ་ཡོད་ནོག། གང་ཞེ་ན་རིགས་རྣམ་པ་ལྔ་སྟེ་སྡོམ་ནི། རིགས་ཆད་རིགས་དང་མ་ངེས་རིགས། ཉན་ཐོས་རིགས་དང་རང་རྒྱལ་རིགས། ཐེག་པ་ཆེན་པོའི་རིགས་ཅན་ཏེ། ལྔ་ནི་སངས་རྒྱས་རིགས་ཅན་དུ་བཤད་པའོ། འོ་དེ་སོང་པ་ས་ནི་ད་ང་དང་རིགས་པོ་ལ་དེ་ནི་རིགས་སྣ་ཁ་ལྔ་ཡོང་འདུག། ཀ་བོ་རིགས་ཆད་པ། དེ་ནི་ང་དང་རིགས་མ་ངེས་པ་གཉིས་པ། དེ་ནི་ཉན་ཐོས་སི་རིགས་ནང་གསུམ། རང་རྒྱལ་ལི་རིགས་ནང་བཞི། ཐེག་པ་ཆེན་པོའི་རིགས་ནང་ལྔ་གསུང་བ་མཛད་དེ་ད་རིགས་སྣ་ཁ་ལྔ་ཡོང་བ་ནོག་ཟེར་ཏེ་འོ་ད་དེ་བོ་གསུང་བ་མཛད་དེ་ནོག། སྐྱོད་པ་སང་དེ་ནི་ཐོ་རེས་ལ་ང་དང་རིགས་ལྔའི་སྐོར་ལ་ཞུ་ཅེས་ཟེར་ནོག། དེ་ནང་ནས་དེ་ནི་ང་དང་ཨི་སྡོམ་པོ་ཁ་ནས་མེད་པ་ངེད་ཅག་ཚང་མས་བཟུམ་སེ་བོར་ར་མཛད། ག་ཟུག་ང་དང་རིགས་ཆད་རིགས་དང་མ་ངེས་རིགས། ཉན་ཐོས་རིགས་དང་རང་རྒྱལ་རིགས། ཐེག་པ་ཆེན་པོའི་རིགས་ཅན་ཏེ། ལྔ་ནི་སངས་རྒྱས་རིགས་ཅན་དུ་ཟེར་ཏེ་གསུང་བ་མཛད་མཁན་པོ་ཁ་ནས་མེད་པ་ཚང་མས་བློ་འཛིན་བཅོས་སེ་བོར་ར་མཛད། དེ་ནི་དེ་བོ་མ་ནི་ང་དང་ཡང་ཅེས་ཞུ་ན་དེ་ནི་རིགས་དབྱེ་བ་བསྟན་མཁན་ནི་དེ་ནི་སྡོམ་པོ་ཡིན་ནོག། ཨི་སྡོམ་པོ་ཚང་མ་ང་དང་ཚང་མས་བློ་ཙམ་ཞིག་འཇུ་ཐུབ་ན་དེ་ཙམ་ཞིག་གིས་དེ་ནི་ག་ཟུག་ང་དང་ཡང་མཐར་རྒྱས་ནས་དོན་དག་ཚང་མ་ང་དང་ད་ང་དང་ཡང་བཅོས་ཆོག་ག་རེད། མཁྱེན་ཅེས་ལ་ལ་མོ་འགྱུར་ར་ནོག། གཅིག་གཉིས་ནས་དེ་ནི་ང་དང་ཨི་ཙོགས་ཆོས་བྱིན་རླབས་ནུས་པ་ཆེན་མོ་དེ་ནི་ང་དང་ཉི་མ་རེ་རེ་ན་ཤོ་ལོ་ཀ་རེ་རེ་ཙམ་ཅིག་མ་ནེ་ཟིན་མ་ཐུབ་པ་ཡིན་ནའང་དེ་ཙོགས་ཟུམ་ཅེས་པོ་ང་དང་བསོད་ནམས་ཅན་སྐལ་བ་ཅན་ཅིག་མ་ནེ་ཡོང་ང་མ་ནོག། དེ་སྐྱོད་པ་སང་དེ་ནི་འདི་ཞག་སྔན་ལ་དེ་ནི་ག་ཟུག་ང་དང་སྒམ་པོ་པའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཐར་རྒྱན་ནང་དྭགས་པོ་ཆོས་བཞི་ཟེར་ར་ཙོགས་སུ་ཁྱེད་ཅག་ཚང་མ་སློབ་སྦྱོང་བཅོ་ཡན་འགྲོ། ཁྱེད་ཅག་ཚང་མ་དེ་བོ་ལ་ཐོས་པ་བཅོ་ན་དེ་ནི་སྒམ་པོ་པ་ཁོང་རང་སྐུ་དངོས་སུ་མཇལ་མཁན་དང་ཁྱད་མེད་མཁན་དེ་ན་བོ་རང་ཡིན་ཟེར་ཏེ་གསུང་བ་མཛད་དེ་འདུག་བ། འོ་དེ་སྐྱོད་པ་སང་དེ་ང་དང་དག་ས་བདེན་པའི་ཨི་ཙོགས་ཐར་རྒྱན་དེ་ནི་སློབ་སྦྱོང་བཅོ་ཅེས་སི་སྐབས་ཐོབ་ཅེས་པོ་མ་འཇིགས་པོ་ང་ཅག་ནི་ནོག་ཞུ། ཆོས་ཉམས་ལེན་ཞུ་མཁན་པོ་ཨི་ན་བོ་རང་ཡིན་ནོག། དེ་མེན་ནེ་ཡང་ང་དང་ཉམས་ལེན་ཞུ་མཁན་པོ་དེ་ཞག་སྔན་ལ་ཞུ་མཁན་ཙོགས་ལ་ཀ་བོ་ང་དང་ཉམས་ལེན་བཅོ་མཁན་ནི་ནོག་ཟེར་ཏེ་དེ་ནི་ཁ་འདོན་ནི་དཔེ་ཆ་ཞིག་ནང་མ་ནེ་ཞིག་ཕྲེང་བ་ཞིག་ཁུར་མཁན་ཞིག་མ་ནེ་ཉམས་ལེན་མེད་མཁན་མ་ནེ་ཞུ་ཤེས་ཤེས་མེད་ཀྱག། ཆོས་ལ་ང་དང་བསླབ་པ་སློབ་གཉེར་བཅོ་མཁན་པོ་ཉམས་ལེན་ནི་ནོག། ཅི་ཡ་ཞུ་ན་ཐོས་བསམ་སྒོམ་གསུམ་ཟེར་ཏེ་ཡོང་འདུག་བ། དང་པོ་ཐོས་པ་བཅོ་མཁན་པོའང་ཉམས་ལེན་ནི་གྲངས་ཆ་དགོས་ས་ནོག། དེ་ན་གཙོ་བོ་དེ་ནི་ཐོས་པའི་དོན་པོ་ཁྱེར་ཏེ་ན་ཐུགས་བསམ་མ་འཁོར་མཁན་པོའང་ཉམས་ལེན་ནི་གྲངས་ཆ་ནོག། དེ་ནི་དེ་མ་ཚད་པའི་དེ་ཐུགས་བསམ་པོ་ཚང་མ་ང་དང་བསྡོམས་ཏེ་རང་གི་སེམས་རྒྱུད་ལ་སྦྱར་ཏེ་སྒོམ་མཁན་པོ་ད་དེ་བས་སང་ཉམས་ལེན་ནི་གྲངས་ལ་འགྱུར་ར་ནོག་བ། འོ་དེ་གསུངས་པ་ཐོས་བསམ་བཅོ་ཅེས་པོའང་ཉམས་ལེན་ནི་ནོག། ཕྱག་དཔེ་གཟིགས་ཅེས་པོའང་ཉམས་ལེན་ནི་ནོག། རྩོད་པ་རྩོད་ཅེས་པོའང་ཉམས་ལེན་ནི་ནོག། འོ་དེ་གསུངས་པ་སང་དེ་ཚང་མ་དེ་ནི་ང་དང་ཉམས་ལེན་ནི་གྲངས་ཀྱི་ནང་འགྱུར་ར་ནོག། དེ་གསུངས་པ་ང་དང་ཚང་མ་ཨི་ཙོགས་སེ་ཉམས་ལེན་བཅོ་ཅེས་སི་སྐབས་ཐོབ་ཅེས་པོ་མ་སྐལ་བ་ཆེན་མོ་ནོག་ཅུ། དེ་ནི་དེ་ན་ནང་བཞིན་ནི་ཚང་མས་ཐར་རྒྱན་ནི་སྡོམ་ཚང་མ་བདེ་མོ་བཅོས་ཏེ་ཀ་ནི་མེད་པ་ཐུགས་ཀྱི་ལ་བོར་ར་མཛད། དེ་ན་ན་མཉམ་པོ་དེ་ནི་ང་དང་ཐོ་རེས་ཀའོ་ང་དང་སེམས་ཅན་ཚང་མ་ལ་རིགས་ཡོད་མཁན་ནི་རིགས་རྣམ་པ་ལྔ་ཡོད་མཁན་ནི་སྐོར་ལ་དེ་ནི་ཐོ་རེས་ན་ཞུ་ཅེས་ཡིན། ཀ་ས་ཅུ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།